ፈንቅል ሐበን አጅያል። ዮም 10 ወሬሕ 2፣ ዝክረት 31 ሰነት ዐመልየት ፈንቅል ወተሕሪር መዲነት ባጼዕ ተ። ዝክረት እለ ቃልየት ዐመልየት ህዬ፣ ፈንቅል ሜራስ አጅያል ሐንቴ ለትብል ስቅራት፣ ሽሩጣት መዳፍዐት ገሽለት ኮሮና ቫይረስ ዲብ ሕሳብ እበ ለተአተ ደረጀት ትዘከር ህሌት። ዐመልየት ፈንቅል፣ ሸዐብ ኤሪትርያ ወሜርሓይ ተንዚሙ ጀብሀት ሸዕብየት ተሕሪር ኤሪትርያ፣ ዲብ ታሪክ መጋብሀት ዐስከርየት ዐለም፣ ሕዉድ መጃግራይ ለባ፣ እብ ምድር ወበሐር ለጀሬት ዲባ፣ ሐተ ምን ዐበየ ዐመልያት ግድለ ተሕሪር ተ። እላ፣ እብ ታክቲከ ዐስከሪ፣ እብ ሸፋገታ፣ እብ ሔለ ለገልበበቱ ምድር፣ ምስትንክራት ለተአተብል ናይ ደንጎባ አቅሩድ ወአስራር እስትዕማር እንደ ናቀለት፣ ሕርየት ኤሪትርየ እክድት ለወዴት ዐመልየት ዐስከርየት፣ እግል አጅያል እንደ ትዘከር ለትነብር፣ ዕላመት መሰባል ወእስትሽሃድ ወተአምርተ ሐበን ተ። ዐመልየት ፈንቅል፣ ዲብ ታሪክነ ምነ ለዐበ ዐመልያት እንደ ትበህለት ምንመ ትዘከር፣ ሸዐብ ኤሪትርያ ወሜርሓይ ተንዚሙ ዲብ እለ ለትመስል አቅሩድ መስተዕምረት ለትባትክ ዐመልየት እግል ልትዐደው፣ ሰነዋት ረዪም ለአተላለዉ ዐመልያት ዐስከርየት ወስያሰት፣ ለሬመ ወለትደቀበ ሽቅል ትሩድ፣ ፍጥር፣ በሰር፣ መትሰባል፣ ኤማን ወከህላት ለልሐዜ ዐለ። እብ ተቃርብ ዐመልየት ፈንቅል፣ ፍገሪት ክእልልት ናይለ ጀብሀት ሸዕብየት ተሕሪር ኤሪትርያ፣ ቅያስ ለአለባ ሰዳይት ዳቅባም ዐለም ለዐለት እግላ ቅወት እስትዕማር፣ ዲብ ሸረክ ለትራየመ ወዕርፍ ለአለቡ ግድለ ተሕሪር እንደ አቴካሃ እግል ትፍለላ ለተሌት ተ እስትራተጅየት እንደ ትገብእ፣ ናይ ሸዐብ ኤሪትርያ ውሕደት፣ ኤማን፣ ሰእየት፣ ከህላት ወመሰባል ለዐበ ሰበብ ናይ እለ ዐውቴ እላቱ። ጀብሀት ሸዕብየት ዲብ ሽቅል ዐስከሪ ለተሌት ተ እስትራተጅየት፣ እበ እንክር ለኦሮት ዲብ አድብር ናቅፋ፣ ቅብለት ሳሕል ወበርካ እንደ አተረደት ሰዋትር ሐቆለ ጸብጠት፣ ለግራሀ ሀለ ዔማት ሀለዮት ላቱ መአሰሳት ደማነት ደሐኑ እንደ አከደት፣ ወራራት ብዞሕ ተአፈሽል እንደ ህሌት፣ እበ እንክር ለካልእ ህዬ ዲብ ኩሉ እንክራት ወጠን፣ እብ ቅዋት ሐርብ ዕሳባት ትንፋስ ለኢለሀይብ ሕሩባት አተላለዮት፣ መጥመጦር እሊ ህዬ፣ እብ መብደእ ደማነት እት ኖስ እንደ ትትመራሕ፣ ናይ ሸዐብ መሻክል እጅትማዕየት ለለርሄ ስታቲባት እንደ አፍገረት ዲብ ፍዕል እንደ ተአውዕል፣ መቅደረት ሰውረት አደቀቦት ለሀደፋ። እት ረአስ እሊመ፣ ሸዐብ ኤሪትርያ ወኢትዮጵያ፣ እብ ጀሀት ጀሀቶም ዝልም ወጨቅጥ እስትዕማር ለለአበደ ግድላ፣ እብ ምዕዳት ወምክር ወአፍካር እንደ ትሰዴ፣ ዲብ ሕሩባት ዐበይ ቅወት አዳመ ወስልሐ እንደ አዳሌት ወከምከመት፣ ዲብ ጀብሀት ሐርብ ብዞሕ ቅወት አባይ መርበየ ክምሰል ተአበደ ወትትፈንጠር ከዲመ፣ ኦሮት ምን ሃዳፍ እስትራተጅየት ጀብሀት ሸዕብየት ዐለ። ጀብሀት ሸዕብየት ዲብ ወራታት ስያሰት፣ ሸዐብ ዐለም እብ ዓመት፣ ለሐርብ ምን ቅሩብ ለልአዝዩ ወለተምትሙ ሸዐብ ኢትዮጵያ ህዬ እብ ፍንቱይ፣ እብ ዐዳለት ግድለ ሸዐብ ኤሪትርየ እግል ልእመኖ፣ ምነ እብ ክለ ሒለተ ለከድመት ዲቡ ጋር ቱ። ክም ሕኩማት ዐባይ፣ ዲብ ለገብአ እትፋቅያት ዐለም እንዴ ኢትፈርም፣ ዲብ ሐርብ ለትጸብጦም ዐሳክር እብ ረሐመት ወሕሽመት ሕቁቅ ወድ አዳም እንዴ ትራዔ፣ እንዴ አድረሰት ወአፍሀመት ዲብ ሳርሖም፣ እግለ ዲብ ኢትዮጵያ ተቅዪር እግል ለአምጽኦ ልትጋደሎ ለዐለው ተናዚም ወቅዋት፣ መቅደረተ እበ ለሰምሐ እንዴ ትሰዴ፣ ምስል ሸዐብ ኢትዮጵያ ሰላም ወመዓወነት እግል ለሀልየ ለወዴቱ ጅህድ ቀሊል ይዐለ። እምበል እሊመ ቅዋት መትቃውመት ኢትዮጵያ ዲብ ባልሖት ክላፋቶም፣ ረታዐት ወዕልም ባልሖት ቀድያት እግል ልተለው፣ እብ ሕበር እግል ውሕደት ወመሳዋት ዐዶም እግል ልክደሞ ትጻገመት። ሀደፍ ናይ እሊ ሽቅል ስያሲ እሊ ህዬ፣ ሐቆ ሕርየት ኤሪትርያ፣ ሰላም ወመዓወነት ደማነት እግል ተህሌ እለን ወሰፍሐት ታሪክ ሐዳስ እግል ፍትሐት ቱ። እተ እብ ቅያስ ለአለቡ ምስትንክራት ለትመልአ ታሪክ ግድለ ሕርየትና፣ ክም ፈንቅል ለመስል ዐመልያት ዐበዪ፣ እግል ሐበን ሌጠ ለንዘከሩ እንዴ ኢገብእ፣ ለበኔናሁ ለልሐብን ታሪክ ወጠን እንዴ ሐፈዝና፣ ሩእየትና ወጠንየት ወሀደፍና ልግበእ ወዲብ ዐውተ ለአብጽሔነ ነባሪ ሕሽመት፣ ዲመ ዲብ አካኖም ክምሰል ህለው እግል አከዶት፣ ቆልነ ለነአጀድድ ዲቡ መናሰባት ቱ። አጀደዶት ቆል ሌጠ እንዴ ኢገብእ፣ እብ ዶል ዶሎም ለልትረአው ነዋቅስ እንዴ እንጸርብ መርበይነ እግል ነአጥፌሕ ለእንወድዩ ጅህድ አደቀቦት ኦሮት ምን ሀዳፍና ቱ። ሀደፍ ወትምኔት ሹሀዳ ዐመልየት ፈንቅል ልግብኦ ወብዕዳም ኩሎም ሹሀዳና፣ ሕርየት ታመት ወደማነት ስያደት እስትቅላል ቱ። አከዶት ወአደቀቦት ውሕደት ወጠንየት ሐቴ ምን ሀዳፍነ ወርእየትነ ወጠንየት ተን ለኢኮን፣ ለናይ ደንጎበ ሀደፍነ ይዐለት። ለዐበ ሀደፍነ፣ ጠለብ ኩሎም መዋጥኒን ለተአተምም ስያሰት ዓድለት፣ አከዶት እቅትሳድ ትሩድ፣ ዐቦት እጅትማዕየት ወሰቃፈት ለልአክድ አብካት እግል ከሊቅ ቱ። እለ ትምኔት እለ ህዬ ዮምመ ክምሰል ማሌ እብ ካድም ሕበር ሌጣ ተ ለትትአከድ። ምን ሐረስ እሊ፣ ጅህድነ ክም ዔማት ታሪክነ ምን ሐሰብናሁ ትላ፣ አስክ ለናይ ደንጎበ ሀደፍነ እንበጤሕ፣ እምበል አትዋላጥ ወአሸናካይ ምነ መርበይ ሄራርነ እብ ሕበር ለነአተላሌ። ሐምዴ፣ እግለ ታሪክ ሐበን ለአውረሰውነ ዋልዴነ ወሐውነ ፍራስ። ዝክረት ዲማ፣ እግል ሹሀዳ ፈንቅል ወኩሎም ሹሀዳና። ፈንቅል ሐበን አግማም።